ପାଟଣାଗଡ଼ ଏସ୍ଏଚ୍ଜି ବ୍ଲକ କୋଅର୍ଡିନେଟର ବିଚିତ୍ରା ବୁଦୁଲି ନାଁରେ ଆସିଛି ସାଂଘାତିକ ଅଭିଯୋଗ। ଟଙ୍କା ନଦେଲେ ଦରମା ବନ୍ଦ କରିବା ଧମକ ସହ ସିଏସ୍ଏସ୍ ପୋଷ୍ଟରେ ପ୍ରେସିଡେଣ୍ଟ ସହ ଟଙ୍କା ନେଇ ଘୋଟାଲାର ଅଭିଯୋଗ ଆଣିଛନ୍ତି ପାଟଣାଗଡ଼ ବ୍ଲକ ଲରମ୍ଭା ଅଞ୍ଚଳର ଏସ୍ଏଚ୍ଜି ମହିଳାମାନେ। ଏସ୍ଏଚ୍ଜି ବ୍ଲକ କୋଅର୍ଡିନେଟର ବିଚିତ୍ରା ମୁଦୁଲି ନାଁରେ ବିଭିନ୍ନ ପ୍ରକାର ହଇରାଣ କରୁଥିବା ନେଇ ପାଟଣାଗଡ଼ ବିଡିଓ ସୁମନ ମିଞ୍ଜଙ୍କୁ ଅଭିଯୋଗ କରିଥିଲେ। ପରେ ଏସ୍ଏଚ୍ଜି ମହିଳାମାନେ ଏନେଇ ଜିଲ୍ଲାପାଳଙ୍କ ଗ୍ରିଭାନ୍ସରେ ବଲାଙ୍ଗୀର ଜିଲ୍ଲାପାଳଙ୍କୁ ଦେଖା କରି ଅଭିଯୋଗ ଜଣାଇଥିଲେ। ଅଭିଯୋଗ ଅନୁଯାୟୀ ଦରମା ପାଇଁ ବାରମ୍ବାର ଏସ୍ଏଚ୍ଜି ମହିଳାଙ୍କଠାରୁ ଟଙ୍କା ନେଇଛନ୍ତି ଏବଂ ସରକାରଙ୍କର ସିଏସ୍ଏସ୍ ପୋଷ୍ଟରେ ଟଙ୍କା ନେଇ ପୋଷ୍ଟିଂ ଦେଇଥିବା ଗୁରୁତର ଅଭିଯୋଗ ଆଣିଛନ୍ତି। ଏହାସହ ଏ ଅଭିଯୋଗର ପ୍ରମାଣର ଦସ୍ତାବିଜ ମଧ୍ୟ ଦେଇଥିବା କହିଛନ୍ତି ଅଭିଯୋଗକାରୀ ଏସ୍ଏଚ୍ଜି ମହିଳାମାନେ। ବଲାଙ୍ଗୀର ଜିଲ୍ଲାପାଳ ଏହାକୁ ଗୁରୁତର ସହ ନେଇ ଏହାର ତଦନ୍ତ ନିର୍ଦ୍ଦେଶ ଦେଇଥିବା ଜଣାପଡ଼ିଛି। ଏନେଇ ପାଟଣାଗଡ଼ ବ୍ଲକ ଏସ୍ଏଚ୍ଜି କୋଅର୍ଡିନେଟର ବିଚିତ୍ରା ମୁଦୁଲିଙ୍କର କୌଣସି ପ୍ରତିକ୍ରିୟା ମିଳିପାରିନାହିଁ। ବ୍ୟୁରୋ ରିପୋର୍ଟ, ମିର୍ଚା ନ୍ୟୁଜ୍। ବିଡିଓ ସାର୍‌ଙ୍କୁ ଆମେ କମ୍ପ୍ଲେନ୍ କରିଥିଲୁ ଯେ ଆମର୍ ଲରମ୍ଭା ଜିପିର ଯେନ୍ ସିଏସ୍ଏସ୍ ପୋଷ୍ଟ ବାହାରିଛେ, ସେଟାକେ ଆମର୍ ପ୍ରେସିଡେଣ୍ଟ ସେଟାକେ ନିଜେ ନିଜେ ଆମକେ ନାଇଁ ଜଣେଇ କରି ନିଜେ ନିଜେ ସେଟା ପକେଇଛନ୍ ଆମର୍ ଅଜାଣତେ ନେ। ଆର୍ ଅଲଗା ମାନଙ୍କୁ ବି ସେମାନଙ୍କରନୁ କିଛି ପଇସା ନେଇକରି ସେମାନକେ ପକାବାର୍ ଲାଗି କହିଛନ୍। ଆରୁ ଆମକେ ନାଇଁ ଜଣେଇ ସେ, ଆରୁ ସେ ବୟସ ବି ଲୁଚେଇଛନ୍ ଯେ 18ରୁ 35 ବରଷ ବୋଲିକରି। ହେଲେ ଆମେ ଯେତେବେଲେ ପ୍ରୁଫ ପାଇଛୁଁ ଯେ 18ରୁ 45 ବର୍ଷ ବୋଲି, ଆମର୍ ପାଖେ ଏବେ ବି ସେଥିର୍ ଫର୍ମର ପ୍ରୁଫ ବି ଅଛେ। ଆର୍ ତାର୍ ସାଙ୍ଗେ ଆମେ ଯେତେବେଲେ ବିଡିଓ ସାର୍‌ଙ୍କୁ କହିଥିଲୁ ଯେ ନାଇଁ, ଆମର୍ ପାଖୁ ଆମର୍ ପ୍ରେସିଡେଣ୍ଟଟା ମୁଦୁଲି ସାର୍‌ଙ୍କୁ ଦେବାର୍ ଲାଗି ପଇସା ସେ ଥରେ 20,000, ଥରେ 10,000, ଆର୍ ଥରେ 4-4 ହଜାର କରି 8,000 ଟଙ୍କା ଯେତେବେଲେ ଆମେ ଦେଇଛୁଁ, ସେ ବିଡିଓ ସାର୍ ବି ଆମକେ କହିଲେ ଯେ ନାଇଁ, ପ୍ରୁଫ ଦରକାର ବୋଲିକରି। ସେଥିର୍ ଲାଗି ଆମେ ପୁରା କଲ୍ ରେକର୍ଡ ପ୍ରୁଫ ଆମେ ଧରିକରି ଆସିଛୁଁ। ଡାଇରେକ୍ଟ ମୁଦୁଲିକେ ନାଇଁ ଦେଇ, ଆମର୍ ପ୍ରେସିଡେଣ୍ଟକେ ଦେଇଛୁଁ। ପ୍ରେସିଡେଣ୍ଟ ମତେ ଫୋନ କରିଥିଲେ ଆର୍ କହିଛନ୍, ପୁରା ପଇସା ମାଗିଛନ୍ ଯେ ଆଜ୍ଞା ମାନକେ ଦସ୍ତଖତ କରାବି ଆର୍ ଆଜ୍ଞା ମାନକେ ଦିଆହେବା, 6 ମାସର ଦରମା କରା ହେବାର ଆଗଲିନୁ ପଇସା ଦେମା, ଫେର୍ ପଇସା ଦେମା ଯେ ଫେର୍ 6 ମାସର ଦରମା କରିଦେବି ବୋଲିକରି। ସେଥିରେ ଆମେ ପୁରା କଲ୍ ରେକର୍ଡ ଏକା ରଖିକରି ଧରିକରି ଆସିଛୁଁ। ଆମେ ସେଟା ଯେନ୍ଟା ହେଇଛେ, ଆମର୍ ଲରମ୍ଭା ଜିପିରେ ଘଟିଛେ, ସେଟା ଆମେ କଲେକ୍ଟର ସାର୍‌ଙ୍କୁ ବି ଜଣେଇଛୁଁ। ଆର୍ ସେ ସେଥିର୍ ସମାଧାନ କରବେ ବୋଲେ ଆମର୍ ବିଶ୍ୱାସ ଅଛି। କାଣା ପ୍ରତିଶ୍ରୁତି ଦେଇଛନ୍ ଆପଣଙ୍କୁ? ନାଇଁ, ଯେ ଆମର୍ ମ୍ୟାଡମକେ ଡାକିକରି ସେ ଆମର୍ ଫୋନ ନମ୍ବର ନେଇଛନ୍, ଆରୁ ଆମକେ ସେ କଲ୍ କରବେ। ମୁଇଁ ଥରେ ଦେଲି 1,500, ଆଉ ଥରେ ଦେଲି 1,000, ଆଉ ଥରେ ଦେଲି 400-400 କରି 800 ଟଙ୍କା ଦେଇଛି। ଆମର୍ 20 ଜଣ ଇସି ଅଛୁଁ, 20 ଜଣଙ୍କର ଭିତରେ ଆମେ ସମସ୍ତେ ଦେଇଛୁଁ ପଇସା। କିଛି ତ ମାନେ ଫୋନ ପେ କରି ଦେଇଛନ୍ ବି, ଆର୍ କିଛି ତ କ୍ୟାସ୍ ବି ତାର ହ୍ୟାଣ୍ଡ ଟୁ ହ୍ୟାଣ୍ଡ ଆମର୍ ମିଟିଂ ସେଣ୍ଟର ନେ ଦିଆ ହେଇଛି ବି। ମୁଇଁ ଲରମ୍ଭା ଜିପିରୁ ଆସିଛେଁ, ଚନ୍ଦନଝୁରି ଗାଁର ଇସି ଏ। ଆରୁ ଆମର୍ ଲରମ୍ଭା ଜିପିରେ ଗୁଟେ ସିଏସ୍ଏସ୍ ପୋଷ୍ଟ ବାହାରିଥିଲା, ଯେନ୍ଟା କି ଆମର୍ ପ୍ରେସିଡେଣ୍ଟ ଯାଜ୍ଞସେନୀ ଦଣ୍ଡସେନା ସେଟାକେ ଲୁଚେଇ କରି ସେମାନେ ଆମକୁ ମିଟିଂରେ କହିଛନ୍ ଯେ ନାଇଁ, ଇସି ମାନେ କୌଣସିଟା ପକେଇ ନି ପାରନ୍, ଯେ କି ସେ ବି ଜଣେ ଇସି ଥିଲେ, ଆର୍ ସେମାନେ ବି ପକେଇ କରି ସେ ପୋଷ୍ଟକେ ନିଜେ ବି ପାଇ ସାରିଛନ୍। ପାଇ ସାରିଛନ୍ ବେଲେ ଆମେ ପଛେ ସୋର୍ ପାଇକରି ଆମେ ଏଇଟା ବିଡିଓ ସାର୍‌ଙ୍କୁ ଯାଇକରି ଜଣାଲୁ। ବିଡିଓ ସାର୍‌କେ ଜଣାଲା ଥ୍ରୋରୁ ବିଡିଓ ସାର୍ କହିଲେ କି ନାଇଁ, ଇତାର ତଦନ୍ତ କରାଯାଏ, ତୁମେ ପ୍ରୁଫ୍ ରଖିଛ କେଁ, ପଇସା ଦିଆ ହେଇଛେ କି ଲାଞ୍ଚ ଦିଆ ହେଇଛେ, ସେଥିର୍ କେଁ ପ୍ରୁଫ୍ ଅଛେ କେଁ ବୋଲିକରି କହିଲେ ଯେତେବେଲେ, ଆମର୍ ପାଖେ ସେତେବେଲେ ଖୁଜବାର୍ ଲାଗି ପ୍ରୁଫ୍ ନାଇଁ ଥାଇ, ଆମେ ପଲେଇ ଆସିକରି ଆମେ ଫେର୍ ପ୍ରୁଫ୍ ଖୋଜିକରି ନିଜେ ନିଜେ ଇହାଦେ ଆମେ କଲେକ୍ଟର ଅଫିସକେ କହେବାର୍ ଲାଗି ଆଇସୁ। ଆମେ ତାଙ୍କର୍ ନାଁରେ ଅଭିଯୋଗ ଆନବାର୍ ଆମର୍ ହେତେ କିଛି ନି ଥାଇ ସାର୍, ଯେ କି ଆମର୍ ପ୍ରେସିଡେଣ୍ଟ ଥିଲେ ଯାଜ୍ଞସେନୀ ଦଣ୍ଡସେନା, ସେମାନେ କହିଥିଲେ ଯେ ନାଇଁ, ମୁଦୁଲି ସାର୍ କହିଛନ୍ ଆର୍ ଆମକୁ ଦରମା କରେଇଦେବେ, ନାହେଲେ ପଇସା ଦେବେ ଆର୍ ଏତ୍କି ବୋଲିକରି କହିଛନ୍। ଆରୁ ନେଇ ଦେଲା ଦରମା, ଲାଞ୍ଚ ନେଇ ଦେଲା, ସେଟା ଦରମା ନି କରେଇଦମୁ ବୋଲିକରି ସେମାନେ ଆମକୁ ଡରେଇଥିଲେ। ଆପଣ ପଇସା ଦେଲା ପରେ ଦରମା ପଡ଼ିଯାଏ? ହଁ, ପଡ଼ିଯାଏ। ଆମର୍ ନେ ସେ ପ୍ରୁଫ୍ ବି ଅଛି ଯେ ସେମାନେ କଥା ହେଇଛନ୍ ବୋଲିକରି। ଆଜି କଲେକ୍ଟର ନିକେ ଆସିଥିଲେ, କଲେକ୍ଟର କାଣା କହିଲେ ଆପଣମାନଙ୍କୁ? କଲେକ୍ଟର କହିଛନ୍ କି ବିପିଏମ୍ ମ୍ୟାଡମ୍ କେ ଆମେ ଇତାର ତଦନ୍ତ କରି କରି ଆପଣମାନଙ୍କୁ କଲ୍ କରୁଛୁଁ ବୋଲିକରି କହିଛନ୍।